ܡܪܝ ܓܝܘܪܓܝܣ ܓܢܒܪܐ ܘܚܝܠܢܐ، ܕܟܪܚܫܬ ܩܡ ܐܢܢܐ. ܐܕܝܘܡ ܡܬܘ̈ܬܢ ܒܓܘܝܗܝ ܕܘܟܪܢܐ ܕܫܡܘܟ ܘܥܕܬܘܟ ܝܐ ܓܢܒܪܐ ܘܚܝܠܢܐ. ܗܕܟ ܐܕܝܘܡ ܡܢ ܡܬܐ ܕܬܣܩܘܦܐ، ܝܢ ܬܠ ܙܩܝܦܐ، ܘܒܚܙܝܐ ܐܢܝ أجواء ܠܘ ܗܕܟ ܥܕܬܘܝ̈ܬܐ ܦܪ̈ܝܫܐ ܦܘܪܣܐ ܕܐܝܒܢ ܐܡܪܚ ܕܘܟܪܢܐ ܝܢ ܕܘܟܪܘܢܐ ܕܡܪܝ ܓܝܘܪܓܝܣ ܓܢܒܪܐ ܘܚܝܠܢܐ. ܟܚܙܚ ܐܕܝܘܡ ܟܠ ܡܬܘ̈ܬܢ ܘܠܐ محتفلة ܠܘ ܒܙܝܘܚܐ ܒܐܕܝ ܝܘܡܐ ܦܪܝܫܐ ܘܟܠ ܚܕ ܓܘ ܟܐܡܪܚ طقس ܕܝܗܝ. ܚܕܟܡܐ أكيد يعني ܐܝܬ ܗܘܐ ܚܕ ܩܘܕܫܐ، ܪܙܐ، ܝܢ ܕܘܟܪܢܐ، ܟܥܒܕܝ ܚܕܟܡܐ ܡܢܕܝܢ̈ܐ ܦܪ̈ܝܫܐ، ܡܚܝܪ ܟܡܦܠܝ ܠܗ ܬܐ ܐܢܫ̈ܐ. ܐܕܝܘܡ ܐܚܢܝ ܝܘܚ ܓܘ ܬܣܩܘܦܐ، ܒܣ ܝܘܚ ܒܚܙܝܐ ܡܚܫܝܪܐ. ܦܝܫܘ ܥܡܢ ܕܗܘܐ ܠܢ ܬܦܩܝ̈ܬܐ ܦܪ̈ܝܫܐ ܘܕܝܠܢܝ̈ܐ ܒܐܕܝ ܦܘܪܣܐ ܒܣܝܡܐ. ܫܝܢܐ ܘܒܫܠܡܐ ܓܘ ܕܟܠܝܗܝ جماعة، خاصة ܓܘ ܕقناة العشتار ܕܐܬܐ ܠܗ ܐܕܝܘܡ، ܟܡܫܪܦܐ ܠܢ ܓܘ ܕܡܬܐ ܕܝܢ، ܡܬܐ ܕܬܣܩܘܦܐ، ܕܝܠܗ ܡܙܝܘܚܐ ܘܒܥܒܕܐ ܐܝܩܪܐ ܘܕܘܟܪܘܢܐ ܕܣܗܕܐ ܓܢܒܪܐ ܡܪܝ ܓܝܘܪܓܝܣ، ܕܝܠܗ شفيع ܕܡܬܐ، ܘܕܒܓܘܗ ܟܥܒܕܚ ܐܢ احتفالات ܕܝܬܘ ܒܚܙܝܐ ܕܐܗܐ، ܝܠܗ ܚܕ ܝܘܡܐ ܦܪܝܫܐ ܘمميز ܘܟܠ ܡܢܕܝ، يعني ܟܡܚܘܠܚ ܡܐ ܩܕ ܐܝܒܢ ܬܐ ܕܥܒܕܚ ܦܨܚܘܬܐ ܓܘ ܕܡܬܐ، ܬܐ ܕܡܬܒܬܚ ܕܝܘܚ ܒܕܪܐ ܒܥܝܫܐ، ܬܐ ܕܡܬܒܬܚ ܐܢ ܕܝܠܗ ܒܪܝܐ ܒܕܐܚܢܝ ܝܘܚ ܕܐܝܡܘܬܐ، ܟܠܝܐ ܘܨܡܝܕܐ، ܘܡܪܝܐ ܐܠܗܐ ܟܢܛܪ ܠܢ ܘشفيع ܡܪܝ ܓܝܘܪܓܝܣ ܟܝܗܒܠ ܠܢ نعمة ܘܚܝܠܐ، ܬܐ ܕܗܘܐ ܒܢ ܡܫܒܚܚ ܡܪܝܐ ܒܟܠ ܥܕܢܐ. ܘܐܠܗܐ ܢܛܪܘܟܘܢ ܘܝܗܒܠ ܠܘܟܘܢ صحة وعافية. ܚܝܠܐ ܕܡܪܝܐ ܕܐܡܪܚ ܫܝܪܘܟܘܢ ܗܘܐ ܒܪܝܟܐ ܘܩܕܘܬܘܟ ܚܕ ܥܕܢܐ ܒܣܡܬܐ ܟܠܘܟܘܢ، ܡܕܚܕܕܐ ܒܝܬ ܥܕܬܘܬܐ ܦܪܝܫܬܐ ܘܒܣܡܬܐ. ܐܠܗܐ ܢܛܪܟ ܘܝܗܒܠ ܠܘܟܘܢ ܩܘܬܐ، ܬܐ ܕܥܒܕܘܬܘ ܘܡܦܪܣܘܬܘ ܐܕ ܡܢܕܝ ܕܝܘܚ ܒܥܒܕܐ ܬܐ ܐܚܪܢܐ. ܐܠܗܐ ܢܛܪܘܟܘܢ. ܫܠܡܐ ܠܘܟܘܢ. ܫܝܪܘܟܘܢ ܒܪܝܟܐ. ܫܝܪܟ ܘܫܝܪܐ ܕܟܠܝܗܝ ܐܢܫ̈ܐ. 37. ܐܝܒܢ ܝܬܘܟ ܡܚܟܚ. 37، ܟܠ ܚܕ ܡܢ ܬܒܢ ܣܝܕܝܐ، ܚܙܝ. ܘܚ ܒܚܙܝܐ أجواء كبيرة حلوة ܝܠܗ. يمكن ܟܡܥܝܛܚ ܚܕ ܩܨܐ لأنه ܩܠܐ ܕ 37. السماعات ܥܠܘܝܐ. 38. فܡܚܟܝ ܠܢ ܠܝܬ مناسبة. دائمًا ܚܙܚ ܗܘܐ ܠܗ ܐܝܬ مناسبة ܥܒܕܬܘܢ ܗܘܐ ܠܗ ܒܚܕܟܡܐ ܕܘܟܢ̈ܐ، ܒܣ ܐܕ ܫܢܬܐ ܗܘܐ ܠܗ ܫܘܦܐ ܦܪܝܫܐ ܕܝܠܗ ܦܪܝܫܬܐ ܓܘܗ ܡܬܐ ܕܬܣܩܘܦܐ. 76. أول ܡܢܕܝ ܒܫܝܢܐ ܓܘܘܟܘܢ. وأكيد ܐܢܐ ܩܠܝ ܥܠܘܝܐ ܝܠܗ، ܐܡܪܢ ܕܐ يعني ܩܠܐ ܕܕܘܡܒܠܐ ܘܠܐ ܒܓܠܒܢ. أكيد ܐܕܝܘܡ ܝܘܡܐ كبيرة ܦܨܚܘܬܐ ܝܠܗ ܛܠܢ، ܘܚܕ ܡܢܕܝ ܛܒܐ ܝܠܗ أيضًا ܕܗܘܐ ܠܢ ܐܚܢܝ وسائل إعلام ܕܡܘܚܕܘܝ ܢܩܠܝ ܐܕ صورة ܬܐ عالم ܟܠܗ. ܐܕܝܘܡ 14 ܒܝܪܚܐ ܝܠܗ، 29. ܕܘܟܪܢܐ ܕܫܝܪܐ ܕܡܪܝ ܓܝܘܪܓܝܣ. ܟܠ ܫܢܬܐ ܟܥܒܕܚ ܠܗ ܐܕ مناسبة. ܫܢ̈ܐ ܩܕܡܝ̈ܐ ܥܒܕܚ ܗܘܐ ܠܗ ܓܝܬܐ، ܥܒܕܚ ܗܘܐ ܠܗ ܒܓܘ ܕܘܟܬܐ ܩܪܘܬܐ الشرفية، ܘܚܕܐ ܫܢܬܐ ܗܡ ܥܒܝܕܐ ܗܘܐ ܠܢ ܐܟܐ، لكن ܒܪܐ ܠܗ ܚܕܟܡܐ أفكار ܛܠܒ ܠܗ ܥܕܬܐ ܡܢ ܐܢܫ̈ܐ ܕܝܠܗ ܐܟܐ ܒخارج، إنه ܐܕ ܕܘܟܬܐ ܕܥܒܕܚ ܠܗ ܚܕ ترتيب ܛܠ مناسبة ܕܝܢ ܕܐܟ ܕܝܬܘ ܒܚܙܝܐ. فܐܝܬ ܗܘܐ تبرعات ܡܢ ܐܢܫ̈ܐ ܕܝܠܗ ܒخارج، جمعية ܡܪܝ ܓܝܘܪܓܝܣ ܓܘ ܕسان دييغو، ܓܢܝܗܝ ܒܣܡܬܐ ܘܠܗ تبرعات. جمعية ܘܐܢܫ̈ܐ ܕܝܠܗ مشتركين ܒܝܗ، ܐܢܫ̈ܐ ܕܬܣܩܘܦܐ ܕܝܠܗ ܬܡܐ، ܘܠܐ ܒܢ ܡܛܚ إنه ܕܥܒܕܚ تهيئة ܬܐ ܐܕ ܕܘܟܬܐ، ܬܐ ܐܬܠܐ ܕܝܠܗ ܕܡܘܚܬܠܗ أثري، ܐܝܬ ܙܘܕܐ ܡܢ 3000 ܫܢ̈ܐ. ܘܗܕܟ ܓܡܥ ܠܗ ܐܢܫ̈ܐ ܘܒܚܙܘܬܘ ܐܕܝܘܡ ܚܕ ܦܐܪܐ ܕܐܢ ܦܘܠܚܢܐ ܕܦܠܚ ܠܗ ܩܫܝ̈ܢ، أبونا كرم، أبونا فارس، مطران، ܘܐܢܫ̈ܐ ܕܬܣܩܘܦܐ ܗܡ ܐܢܐ ܕܝܠܗ ܐܟܐ ܘܐܢܫ̈ܐ ܕܬܣܩܘܦܐ ܕܝܠܗ خارج. ܐܕܝܘܡ ܒܚܙܘܬܘ إنه ܐܕ مناسبة ܦܝܫ ܓܡܥܐ كبيرة ܐܢܫ̈ܐ ܕܬܠܣܩܘܦܐ، ܐܢܫ̈ܐ ܕܝܠܗ ܒخارج، ܐܘܣܬܪܠܝܐ، ܐܡܪܝܟܐ، ܐܠܡܢܝܐ، سويد، ܘܗܡ ܝܠܘܟ ܒܚܙܝܐ قسم ܐܢܫ̈ܐ ܡܢ ܕܗܘܟ، قسم ܡܢ ܐܠܩܘܫ، ܒܛܢܝܐ، ܬܠܟܝܦܐ، ܕܘܟܢ̈ܐ ܐܚܪ̈ܢܐ. أكيد ܐܝܐ ܕܦܨܚܘܬܐ ܪܒܬܐ ܝܠܗ ܛܠܢ. يمكن ܚܕ ܡܢ أهداف ܕܡܚܘܩܩ ܠܗ إنه أول ܡܢܕܝ، ܐܢܐ ܚܙܢ ܐܝܐ ܕمناسبة ܚܕ علامة، ܚܕ ومضة ܕبقاء ܕܝܢ، إنه ܐܚܢܝ ܐܢܫ̈ܐ موجودين ܝܘܚ، ܐܚܢܝ ܘܠܘܟ ܦܨܝܚܐ، ܐܝܬܢ قابلية ܕܥܒܕܚ ܐܢ مناسبات، ܕܡܥܒܪܚ ܥܢ ܓܢܢ، ܕܐܡܪܚ إنه ܦܝܫܐ ܐܟܐ بقاء ܚܕ ܡܢ أهداف ܕܝܢ ܝܠܗ، ܛܠ ܕܡܚܦܨܚ ܐܠ ܕܐܪܥܢ، ܐܠ ܕتراث ܕܝܢ، ܐܠ ܕܒܝܬܘ̈ܬܢ، ܐܠ ܕܐܬܠܐ ܕܝܘܚ ܓܘܗ، ܐܠ ܕܡܢܕܝܢ̈ ܕܒܢܐ ܠܗ ܒܒܘ̈ܬܢ ܘܣܒܘ̈ܬܢ، ܘܓܗܐ ܐܚܪܬܐ ܒܡܢ ܓܢܝܗܝ ܐܢܫ̈ܐ ܕخارج إنه أول ܡܢܕܝ تبرعات مادية، ثاني ܡܢܕܝ إنه ܟܐܬܝ ܒܗܕܟ ܝܘܡܐ ܟܡܫܪܟܝ ܡܢܢ، وأكيد نفس ܕܝܪܚܐ ܐܝܬ مناسبات ܓܘ ܕܐܠܩܘܫ، ܬܪܝ ܝܘܡܐ ܚܕ ܒܐܠܩܘܫ ܘܒܕܘܟܢ̈ܐ ܐܚܪ̈ܢܐ، ܚܕ ܝܘܡܐ ܙܠܢ ܒܛܢܝܐ، ܟܠ ܡܢܕܝ ܟܡܚܙܐ إنه ܐܢ ܐܢܫ̈ܐ ܦܨܝܚܐ ܝܠܗ، ܐܢ ܐܢܫ̈ܐ ܐܝܬ قابلية ܛܠ ܕܡܚܙܝ ܛܠ ܕܥܠܡܐ إنه ܐܝܬ ܚܕ صبر ܐܠ ܕܟܠܝܗܝ ظروف ܕܝܠܗ ܒعراق. ܐܝܬ ܐܣܘܪܐ ܓܘ ܥܘܦܪܝ، يعني، بأنه ܒܥܒܕܐ ممارسة طقوس، مثلًا، ܟܝܕܥܚ ܐܝܬ ܝܪܚܐ ܦܪܝܫܐ، الكبير ܦܘܪܣ ܟܢܦܠܝ ܒܐܕܝ ܝܪܚܐ ܟܡܫܪܐ ܡܢ ܚܕ ܒܝܪܚܐ ܕܟܗܘܐ ܐܟܝܬܘ ܟܐܬܝ ܥܐܕܘ̈ܬܐ ܘܟܐܬܝ ܫܝܪܢܐ. ܐܕܝܘܡ ܫܝܪܐ ܕܡܪܝ ܓܝܘܪܓܝܣ، ܐܕܝܘܡ ܟܠ ܡܬܘ̈ܬܢ ܐܝܟܐ ܒܚܙܚ ܠܗ ܘܠܐ ܡܙܝܘܚܐ ܝܢ محتفل ܒܥܐܕܐ ܕܡܪܝ ܓܝܘܪܓܝܣ، يعني. ܘܐܚܢܝ ܐܕܝܘܡ ܝܘܚ ܓܘ ܬܠܣܩܘܦܐ، ܕܡܫܪܟܚ، ܝܢ ܡܫܘܬܦܚ ܥܡܘܟܘܢ ܒܝܬ مناسبة ܦܪܝܫܬܐ ܘܒܣܝܡܬܐ، ܘܗܠܒܬ ܐܡܪܚ ܗܕܟ ܦܘܪܣ ܟܝܗܒܝ ܚܝܠܐ ܪܒܐ ܬܐ ܥܡܐ ܕܝܢ. بالضبط، يعني، ܕܐܟ ܕܐܡܪܚ إنه ܐܝ ܚܕ ܐܣܪܬܐ ܝܠܗ ܓܘ ܕܐܪܥܐ، ܟܒܢ ܕܐܡܪܢ إنه ܐܕܝܘܡ ܝܘܡܐ ܕ14 ܐܚܢܝ ܩܕܡ ܡܢܗ ܦܠܚ ܠܢ 15 ܝܘܡܐ، ܐܝܬ ܗܘܐ ܠܢ ܗܡ ܓܡܥܚ ܗܘܐ شباب ܓܘ ܕ مثلًا كرة قدم، طائرة، ܐܝܬ ܗܘܐ ܠܢ منضدة، ܐܝܬ ܗܘܐ ܠܢ مسابقات ثقافية، يعني تقريبًا 15 ܝܘܡܐ ܐܢ ܐܢܫ̈ܐ ܗܘܐ ܟܠܝܗܝ جميع ܘصير ܒܚܕܕ. ܘܡܢܕܝ ܕܝܒܗ ܕܐܗܐ ميزة ܬܠܣܩܘܦܐ ܘܐܠܩܘܫ، إنه ويمكن ܡܬܘ̈ܬܐ ܐܚܪ̈ܢܐ ܕܡܟ ܒܪܘܫܐ ܕܒܓܕܝܕܐ ܘܟܪܡܠܫ إنه ܟܓܡܥܝ ܐܢ ܐܢܫ̈ܐ ܕܗܘܝ موصل، مثلًا ܕܐܗܐ ܬܠܣܩܘܦܐ ܐܝܒܗ ܐܢܫ̈ܐ ܕܬܠܟܝܦܐ، ܐܝܒܗ ܐܢܫ̈ܐ ܕܒܛܢܐ، ܐܝܒܗ ܐܢܫ̈ܐ ܕܒܥܩܘܒܐ، ܐܝܒܗ ܐܢܫ̈ܐ ܐܬܝ مثلًا ܕܘܟܢ̈ܐ ܐܚܪ̈ܢܐ، ܗܙܪܓܘܬ، ܕܘܟܢ̈ܐ ܕܕܗܘܟ، ܟܠܝܗܝ ܦܝܫܠܗܝ ܐܟܐ ܕܡܟ جميع، ܐܟܐ ܐܣܪܬܐ. ܐܕ ܡܢܕܝ ܐܚܢܝ، يعني، دائمًا ܚܕ ܟܡܩܘܐ ܚܕ. يعني، ܓܒܢ ܠܝܬܢ ܚܕ أي اعتبارات، إنه ܐܚܢܝ هدف ܕܝܢ ܐܟܐ ܣܘܪ̈ܝܐ ܕܓܡܥܝ، وأكيد ܟܠ ܡܐ ܙܝܕܘܚ، ܟܠ ܡܐ ܕܡܫܓܠܘܚ ܐܢ ܒܝܬܘ̈ܬܐ ܕܣܦܩ ܠܗܝ، ܕܙܠ ܠܗܝ ܐܢܫ̈ܐ، ܦܠܓܐ ܐܢܫ̈ܐ ܙܠ ܠܗܝ، كبيرة ܒܝܬܘ̈ܬܐ ܣܦܩ ܠܗܝ، لكن ܕܐܗܐ ܒܝܬܘ̈ܬܐ ܝܠܗܝ ܒܡܠܝܐ، إضافة إلى إنه ܐܫܬܐ ܘܐܢ مناسبات إنه ܐܝܬܢ، يعني، ܚܕ بشرة خير إنه مثلًا ܥܡܕܐ ܕܝܢ ܙܝܕ ܠܗ، ܐܢ ܐܢܫ̈ܐ ܕܗܘܝ بتناول ܙܝܕ ܠܗ ܐܫܬ، يعني تقريبًا ܐܫܬ قد 2008، 2009. ܟܠ ܐܢ ܡܢܕܝ ܟܡܚܙܐ ܠܢ إنه ܕܗܘܐ ܠܢ ܚܕ ܣܒܪܐ، ܚܕ أمل ܓܘ ܕمستقبل ܕܐܬܐ إن شاء الله. ܒܚܝܠܐ ܕܡܪܝܐ ܕܐܡܪܚ ܩܕܘܬܘܟ ܥܕܢܐ ܒܣܝܡܬܐ ܥܡ ܕܚܕܕܐ، ܘܒܚܝܠܐ ܕܡܪܝܐ ܗܘܝ ܡܬܘ̈ܬܢ ܥܡܝܪ̈ܐ ܓܘ ܥܐܕܘ̈ܬܝܗܝ ܘܓܘ ܗܕܟ ܦܘܪܣܐ ܘܓܘ ܐܢܫ̈ܐ ܡܟܝܟ̈ܐ، ܒܢܫܘܬܝܗܝ ܡܟܝܟ̈ܐ. أكيد ܕܐܡܪܚ ܫܝܪܘܟܘܢ ܗܘܐ ܒܪܝܟܐ ܘܩܕܘܬܘܟ ܥܕܢܐ. ܡܐ ܟܒܬ ܐܡܪܬ؟ ܥܐܕܐ ܕܡܪܝ ܓܝܘܪܓܝܣ ܒܪܝܟܐ ܬܐ ܟܠܝܗܝ ܐܢܫ̈ܐ، ܘܟܠ ܫܢܬܐ ܡܥܝܕܝ ܒܦܨܚܘܬܐ، ܘܛܠܒܢ أمان ܬܐ بلد ܘܕܗܘܝ ܟܠܝܗܝ ܐܢܫ̈ܐ بخير وسلام. مكرر. ܚܙܐ ܠܢ أجواء ܕܐܟܐ ܠܬܚܬ ܡܢ خيم ܐܘ ܟܘܝܢܬܐ، ܐܢܫ̈ܐ ܕܐܟܝ ܝܠܗ جميع، ܕܐܟܝ ܝܠܗ ܟܠܗ ܦܨܝܚܐ ܘܪܘܝܙܐ ܒܐܕܝ ܝܘܡܐ. ܗܠܒܬ ܣܩܠܢ ܐܟܐ ܠܫܘܦܐ ܕܝܠܗ ܬܠܣܩܘܦܐ ܦܪܝܫܬܐ ܒܓܘܗ ܘܕܟܠ ܡܬܐ ܟܡܒܝܢܐ ܡܢ ܕܝܬ ܕܘܟܐ ܝܢ ܡܢ ܕܝܬ ܫܘܦܐ ܕܝܠܗ ܬܠܐ. ܕܝܠܗ ܬܠܣܩܘܦܐ ܥܒܝܕܬܐ ܠܫܡܗ ܕܟܐܡܪܝ ܠܗ ܬܠ ܙܩܝܦܐ ܐܘ تل المنتصب، ܕܝܠܗ ܣܘܟܠܐ ܕܝܗ تل المنتصب. ܐܝܬ ܗܘܐ ܣܘܟܠܐ ܝܢ ܪܥܝܢܐ كبيرة ܠܣܘܟܠܐ ܕܬܠܣܩܘܦܐ ܝܢ ܬܠ ܙܩܝܦܐ ܠܫܡܗ. ܒܣ ܒܚܫܒܬܝ ܗܘ ܡܢܕܝ ܕܝܠܗ ܐܕܝܘܡ ܝܘܡܐ ܕܟܪܚܫܝ ܐܠܗ ܟܠܗ، ܕܝܠܗ ܥܒܝܕܬܐ ܠܫܡܐ ܕܝܠܗ ܬܠ ܙܩܝܦܐ ܠܫܡܐ ܕالتل المنتصب. ܘܒܚܙܝܐ أجواء ܚܠܘ ܝܠܗ كبيرة، ܐܢܫ̈ܐ ܟܐ ܦܨܝܚܐ، ܐܬܝܐ ܚܕ ܦܪܝܫܐ ܝܠܗ ܓܒܐ ܕܥܡܐ ܕܝܢ ܘܒܦܪܝܫܘܬܐ ܡܬܘ̈ܬܐ ܕܣܘܪ̈ܝܐ ܕܥܡܐ ܕܝܢ، ܒܟܒܝܪܐ ܦܘܪܣܐ ܕܓܒܪܐ ܡܢ ܫܝܪ̈ܘܬܐ ܘܡܢ ܥܐܕܘ̈ܬܐ ܘܡܢ ܕܘܟܪܢܐ. ܕܟܝܪܝ ܒܫܘܪܝܐ، ܐܕܝܘܡ ܟܠ ܡܬܘ̈ܬܢ ܝܘܡܐ ܕ14 ܒܝܪܚܐ ܘܠܐ ܒܙܝܘܚܐ ܒܥܐܕܐ ܕܡܪܝ ܓܝܘܪܓܝܣ ܘܚܕܟܡܐ ܫܝܪ̈ܐ ܕܡܪܝ ܓܝܘܪܓܝܣ. ܢܚܬ ܠܢ ܡܢ ܬܠܐ، ܘܗܠܒܬ ܐܚܢܝ ܒܢܚܬܐ ܒܗܘܝ ܠܢ ܬܦܩܝܬ̈ܐ، ܠܐ ܡܬܦܩܚ ܒܐܢܫ̈ܐ، ܟܠ ܗܘ ܕܟܐܬܐ ܠܐܝܬ ܫܘܦܐ ܝܢ ܠܫܝܪܐ، لازم ܝܣܩ ܙܐܪ ܬܠܐ، ܝܢ ܬܠܐ ܙܩܝܦܐ ܕܟܐܡܪܝ ܠܗ ܠܫܡܐ ܕܬܠܣܩܘܦܐ. ܫܠܡܐ ܠܘܟ. ܫܝܢܐ ܚܬܝ. ܫܝܪܘܟ ܒܪܝܟܐ. ܫܝܪܘܟ ܘܟܠ ܫܢܬ ܡܥܝܬܘ ܒܦܨܚܘܬܐ، ܘܫܝܪܐ ܟܠܫ ܒܣܝܡܐ ܝܠܗ ܐܫܬ، وإن شاء الله دائمًا، يعني، ܟܫܟܪܚ قناة عشتار ܕܝܠܗ متابعة ܗܕܟ ܫܝܪ̈ܘܬܐ، ܘكبيرة، يعني، ܟܫܟܪܚ ܠܗ، يعني، ܕܝܠܗ سباق ܒܟܠܝ قنوات، ودائمًا ܕܗܘ ܫܝܪܐ ܣܘܪܝܝܐ ܟܠܗ ܒܪܝܟܐ، ܘܫܝܪܐ ܟܠܫ ܒܣܝܡܐ ܝܠܗ إن شاء الله ܐܫܬ. ܐܢܫ̈ܐ ܐܬܝ ܘكبيرة ܡخارج ܘܡܐܟܐ، ܡداخل ومحافظات، ܘܫܝܪܐ ܟܠܫ ܒܣܝܡܐ ܝܠܗ، ܘܥܕܬܐ ܕܩܫܝܐ ܐܒܘܢܐ كرم ܘܐܒܘܢܐ فارس ولجنة التنظيمية ܟܠܝ. ܠܐ ܝܠܗ مقصور، يعني، ܒܗܕܟ ܡܢܕܝ ܟܠܫ ܒܣܝܡܐ ܝܠܗ نظام، يعني، ܕܝܠܗ ܒܥܒܕܐ ܒܗܕܟ ܫܝܪܐ، ܠܐ ܝܠܗ ܒܪܝܐ ܒتاريخ ܫܝܪ̈ܘܬܐ. ܘܟܫܟܪܚ ܩܫܝܐ ܕܥܕܬܐ ܕܝܢ ܐܒܘܢܐ فارس ܘܐܒܘܢܐ كرم ولجنة التنظيمية، ܟܫܟܪܚ ܠܘܟܘ جميعًا ܠܗܕܟ ܫܝܪܐ ܒܣܝܡܐ. وإن شاء الله دائمًا ܫܝܪܘܟܘ ܕܗܘ ܒܦܨܚܘܬܐ. ܚܝܠܐ ܕܡܪܝܐ ܕܗܘܝܬܘ ܒܕܐܝܡܘܬܐ ܦܨܝܚܐ ܘܒܥܐܕܘ̈ܬܐ ܘܒܫܝܪ̈ܢܐ ܕܚܕܝܘܬܘ ܕܐܗܐ ܦܨܝܚܐ. ܘܟܫܟܪܚ ܗܡܝܢܐ حراسات ܕܬܠܣܩܘܦ ܘܐܢ ܪܒ ܕܝܠܗ ܒܬܠܣܩܘܦܐ، ܕܝܠܗ ܕܟܢ بحماية ܐܢ ܐܢܫ̈ܐ ܘܒܫܝܪ̈ܘܬܐ، ودائمًا ܟܠܝ ܕܗܘܝ ܫܝܪܝ ܦܨܝܚܐ ܘܒܪܝܟܐ. ܚܝܠܐ ܕܡܪܝܐ ܒܣܡܐ ܓܢܘܟ. ܕܗܘܝܬܘܢ ܒܣܝܡ̈ܐ. ܐܘܪܚܐ ܒܣܝܡܬܐ ܝܠܗ، ܠܐ ܝܠܗ ܡܟܗܝܢܝܬܐ كبيرة، يعني ولا ܗܕܟ ܒܘܠܛܐ ܝܠܗ، ܠܐ ܝܠܗ ܥܦܪܐ. ܢܚܬܚ، ܒܬܦܩܚ ܒܐܢܫ̈ܐ، ܡܚܟܝ ܠܢ ܠܐܝܬ ܝܘܡܐ ܒܪܝܟܐ ܘܦܪܝܫܐ ܘܒܣܝܡܐ ܓܘ ܡܬܐ ܕܬܠܣܩܘܦܐ. ܫܠܡܐ ܠܘܟܘܢ. ܫܝܢܐ ܒܓܘܟ. ܫܝܪܘܟܘ ܒܪܝܟܐ. ܐܠܘܟ ܟܠܗ ܒܝܬܐ ܚܡܬ ܫܝܪܟ ܒܪܝܟܐ، ܐܢܐ ܢܛܪܟ. شكرًا. ܡܢ ܕܐܝܟܐ ܝܬ، ܡܢ ܬܠܣܩܘܦܐ؟ ܬܠܣܩܘܦܢܝܐ أصلي ܝܘܚ. ܩܐ ܐܝܬ أصلي ܘܐܝܬ مزور؟ ܐܝ. إذًا تقليد. ܕܐܝܟ ܚܙܬ أجواء ܕܫܝܪܐ؟ الحمد لله والشكر، ܒܚܙܚ ܠܗ خير وسلامة ܛܘܝܐ ܡܠܐ الدنيا ܘܐܬ ܒܦܨܚܘܬܐ ܛܘܝܐ. يعني ܒܣܡܬܐ ܝܠܗ ܘܐܚܬܝ ܘܟܠ عوائل، ܐܚܘܢܘ̈ܬܢ ܘܚܬܘ̈ܬܢ ܛܘܝܐ ܡܠܐ الدنيا ܘܦܨܝܚ ܓܘܝܗܝ. يعني جمعتܐ ܚܠܝܬܐ ܟܘܝܐ دائمًا. الحمد لله، طبعًا، الحمد لله. يعني ܐܕܝܘܡ ܝܘܡܐ ܚܙܚ ܠܗ ܬܠܣܩܘܦܐ ܩܡ ܠܗ ܠܚܝܠܗ. الحمد لله، الحمد لله، ܫܟܝܪܐ ܐܠܗܐ ܝܘܡܐ ܕܪ̈ܚܡܗ. ܫܟܝܪܐ ܐܠܗܐ. إن شاء الله دائمًا ܗܘܝܬܘ ܗܕܟ ܒܦܨܚܘܬܐ. ܒܣܡܬܐ ܐܠܗܐ ܢܛܪܟ. ܫܝܪܟ ܒܪܝܟܐ. ܒܪܝܟܐ ܐܠܟ ܘܠܟܠܝ ܡܫܝܚܝ̈ܐ، ܫܝܪܟ ܒܪܝܟܐ. شكرًا، ܬܘܬ ܒܣܡܬܐ. دائمًا ܗܕܟ ܓܡܥܘܬܘ ܟܠܝܡܘܬܘ ܡܕܪܐ؟ نعم، نعم، ܡܪܘܪܐ ܗܕܟ ܓܡܥܘܚ ܒܕܝܪ ܥܠܝܐ ܘܕܐ ܒܡܪܝ ܓܝܘܪܓܝܣ، ܐܚܢܝ ܒܝ ܒܛܢܝܐ ܝܘܚ. ܐܝ. ܗܐ، ܡܢ ܒܛܢܝܐ ܝܘܬܘ؟ نعم، ܡܢ ܒܛܢܝܐ. ܒܣ ܟܐ ܗܘܝܬܘ ܐܟܐ ܒܬܠܣܩܘܦܐ؟ لا، لا، ܐܚܢܝ ܗܪ ܒܒܛܢܝܐ ܟܥܝܫܚ. ܐܝ. ܒܣ ܐܝܟܐ ܕܓܒܪ ܫܝܪܐ؟ ܫܝܪܐ ܟܐܙܚ. ܙܠܢ ܠܐܠܩܘܫ ܐܝܬ ܗܘܐ ܫܝܪܐ. ܘܐܬܐ ܠܢ ܠܡܪܝ ܓܝܘܪܓܝܣ ܐܟܐ ܐܝܬ ܗܘܐ ܫܝܪܐ. ܘܡܪܘܪܐ ܗܐ، ܗܘܝܐ ܡܛܪܐ ܘܠܐ ܒܪܐ ܠܗ ܫܝܪܐ. ܒܣ ܒܣܝܡܐ ܝܠܗ ܝܥܢܝ ܝܘܡܬܐ. ܒܣܝܡܐ ܝܠܗ ܝܥܢܝ ܝܘܡܬܐ ܡܒܝܢܐ ܝܠܗ، إن شاء الله ܟܠ ܫܢܬܐ بخير وسلامة وعافية. أكيد، ܒܚܝܠܐ ܕܡܪܝܐ. ܒܚܝܠܐ ܕܡܪܝܐ. ܟܕ ܟܢܦܩ ܐܢܫܐ ܠܫܝܪܐ لازم محضر. محضر ܟܠ ܡܢܕܝ. ܐܝ، ܡܐ ܟܡܚܕܪܘܬܘܢ؟ ܟܠ ܡܢܕܝ. الحمد لله والشكر، دولمة وبرياني ومشاوي. الحمد لله والشكر، ܟܠ ܡܢܕܝ موجود، متوفر. أكيد، إن شاء الله. إن شاء الله. ܟܐܡܪܚ ܣܦܪܐ ܕܠܐ ܕܘܠܡܐ ܠܐ ܟܬܘܝܐ ܟܘ ܡܢܕܝ، ܐܬ ܡܐ ܟܐܡܪܬ؟ ܐܝ، طبعًا. ܐܝ، ܒܣܡܬܐ ܟܘܝܐ ܝܠܗ ܡܐ ܘܩܠܒܐ ܕܨܝܢܝ، ܕܣܬܝܬ ܕܘܠܡܐ ܒܨܝܢܝ ܘܒܐܟܠܬ. وإن شاء الله ܪܒܐ ܠأفراح ܒܚܙܚ ܠܘܟܘܢ. دائمًا ܗܘܝܬܘ ܗܕܟ جميع ܘܠܝܡܘ ܥܡ ܕܣܬܝܬ ܕܝܦܪܚ ܘܨܝܢܝ ܕܝܦܪܚ. إن شاء الله، إن شاء الله. ܫܝܪܘܟܘܢ ܒܪܝܟܐ جميعًا، وإن شاء الله ܟܠ ܫܢܬܐ ܒܦܨܚܘܬܐ ܕܗܘܝܬܘܢ، وإن شاء الله برجعة ܒܘܫ ܛܒ ܘܒܘܫ ܛܒ. إن شاء الله. ܕܝܘܢ ܦܨܚܬܐ، ܕܝܘܢ ܒܣܘܩܠܬܐ، ܓܘ ܓܠܐ ܕܡܬܐ، ܒܫܝܪܐ ܕܡܪܝ ܓܝܘܪܓܝܣ، ܘܕܝܘܚ ܟܠܢ جميع ܐܚܢܝ ܡܬܘ̈ܬܐ. ܪܚܡܘ ܚܕ ܩܨܐ، ܪܚܡܘ ܚܕ ܩܨܐ. هذا هو. ܐܢܐ ܣܠܘܢ ܥܙܒܘ ܡܢ ܐܢܫ̈ܐ ܕܬܠܣܩܘܦܐ، ܚܕ ܡܢ ܕܐܢܝ المساهمين ܒܥܒܕܐ ܕܝܗ ܕمهرجان. ܕܐܟܝ ܕܟܝܕܥܝܬܘܢ ܕمهرجان ܐܕܝܘܡ ܝܘܡܐ ܝܘܚ محتفل مهرجان ܡܪܝ ܓܝܘܪܓܝܣ ܕܐܫܬܐ. طبعا ܒܬܪ ܡܐ ܕܦܠܛ ܠܢ ܡܢ ܡܬܢ بسبب ܐܢܝ ظروف ܠܐ ܛܒ̈ܐ، ܟܘܕ ܕܥܪܢ ܒܥܝܢ ܕܥܒܕܚ ܚܕܐ بصمة، ܡܡܛܚ ܚܕܐ رسالة إنه ܐܚܢܝ ܝܘܚ ܐܟܐ ܦܝܫܐ ܡܬܢ. فبدينا ܒܥܒܕܐ ܚܕ ܡܢܕܝ ܫܡܗ مهرجان ܡܪܝ ܓܝܘܪܓܝܣ، ܕܝܠܗ شفيع ܕܡܬܢ ܬܠܣܩܘܦܐ. فܡܫܘܪܝܢ ܫܢܬܐ ܕ2018، ܘܠܐܕܝܘܡ ܟܠ ܫܢܬܐ ܟܐ ܥܒܕܚ ܚܕ مهرجان. ܐܕ مهرجان ܐܝܒܗ ܚܕܟܡܐ أقسام، اللي هي رياضية، ثقافية، فنية. مدة مهرجان ܗܘ ܐܫܬ 4 يوم، ܟܠ ܫܢܬܐ ܟܐ مختلف حسب، يعني حسب برنامج ܕܝܗ، حسب فقرات ܕܝܗ. ܐܫܬ ܗܘ ܕܐܟܝ ܕܐܡܝܪܝ 4 يوم. ܝܘܡܐ ܐܚܪܝܐ دائما ܟܐ ܗܘܐ ܝܘܡܐ ܕܬܟܪܘܢܐ ܕܡܪܝ ܓܝܘܪܓܝܣ، ܕܟܐ ܢܦܠ 24 ܒܝܪܚܐ ܕܢܝܣܢ، ܐܝ ܐܕܝܘܡ ܕܐܟܝ ܕܝܬܘܢ ܒܚܙܝܐ ܘܕܐܟܝ ܐܬܐ ܠܘܟܘܢ ܫܪܟ ܠܘܟܘܢ ܡܢܗ. طبعا أكيد ܕܐܟܝ ܕܐܡܝܪܝ ܓܗܐ ܩܕܡܝܬܐ ܐܝ رسالة ܝܠܗ ܬܐ ܚܛܪ ܐܢܫ̈ܐ ܡܝܕܥܚ ܠܗܝ، أكيد ܟܠ ܥܠܡܐ ܗܘܠܗ ܡܦܪܘܓܐ ܠܢ ܐܕܝܘܡ ܡܝܘܟܘܢ ܩܕܘܡ. ܒܠܟܐ ܚܕܟܡܐ ܐܢܫ̈ܐ ܟܐ ܐܡܪܝ مثلا ܣܘܪܝܬܘܬܐ ܓܘ عراق ܡܩܘܠܠ ܠܗ ܘܐܢܫ̈ܐ ܝܠܗ ܦܠܛܐ، ܠܐ. ܐܚܢܝ مادام ܝܘܚ ܦܝܫܐ لازم ܥܒܕܚ ܚܕ ܡܢܕܝ، ܡܡܛܚ ܚܕ رسالة ܬܐ ܥܠܡܐ إنه ܐܚܢܝ ܝܘܚ ܦܝܫܐ، ܘܕܐܟܝ ܕܝܬܘܢ ܒܚܙܝܐ ما شاء الله ܐܢܫ̈ܐ كبيرة ܝܠܗܝ، ودائما ܒܪܓܥܚ ܘܒܐܡܪܚ إنه ܠܐ ܝܠܗ بكثرة، ܝܠܗ ܒܐܢܫ̈ܐ موجودين ܕܡܩܕܡܝ ܐܕ ܡܢܕܝ، ܘܡܡܛܝ ܐܕ ܡܢܕܝ ܬܐ ܐܢܫ̈ܐ، وما شاء الله ܐܚܢܝ ܐܕ ܡܢܕܝ ܦܝܫܠܗ حافز ܬܐ ܐܢܫ̈ܐ، ܟܠ ܫܢܬܐ ܕܝܬܘܢ ܒܚܙܝܐ إنه ܐܢܫ̈ܐ ܗܘܠܗ ܒܐܬܝܐ ܡܢ خارج، ܬܐ ܚܛܪ ܕܚܕܪܝ ܐܕ مناسبة. ܐܢܝ ܝܘܡܬ̈ܐ ܒܪܝܟܐ، ܕܚܕܪܝ ܕܗܘܝ ܒܝܢܬ ܢܫܘܬܝܗܝ، ܒܝܢܬ أصدقاء ܕܝܗܝ، ܒܝܢܬ ܚܒܪ̈ܢܝܗܝ ܕܗܘܝ ܐܟܐ ܡܫܪܟܝ ܠܢ. شكرا جزيلا ܛܠܘܟܘܢ، شكرا قناة عشتار ܕܝܠܗ ܟܠ ܫܢܬܐ ما شاء الله ܡܢܢ، ܘܟܐ ܡܩܕܡܐ التغطية ܘܟܐ ܥܪܕܐ ܬܐ ܐܢܫ̈ܐ ܡܢܕܝ ܕܝܘܚ ܒܥܒܕܐ. شكرا جزيلا. ܗܠܒܬ ܫܘ ܒܚܕܪܐ ܓܘ ܬܠܣܩܘܦܐ ܘܓܘ ܐܢ أجواء ܕܐܝܬܝܬܘܬܐ ܒܣܝܡܬܐ ܘܦܪܝܫܬܐ ܕܝܠܗ ܫܗܪܐ ܕܡܪܝ ܓܝܘܪܓܝܣ، ܚܙܚ ܥܡܐ ܦܨܝܚܐ كبيرة، ܕܐܡܪܚ ܫܗܪܘܟܘܢ ܗܘܐ ܒܪܝܟܐ. ܒܣܝܡܬܐ ܘܓܢܘܟܘܢ ܒܣܝܡܬܐ، ܐܬܐ ܠܘܟܘܢ صراحة، يعني قناة عشتار سباقة ܟܐ ܗܘܝܐ ܒܟܠ مناسبات ܕܝܢ، خاصة ܐܚܢܝ ܣܘܪ̈ܝܐ. ܒܕ مناسبة ܟܐ ܡܒܪܟܚ ܟܠ ܬܠܣܩܘܦܢܝ̈ܐ ܕܝܢ ܒܕ ܥܐܕܐ ܕܡܪܝ ܓܝܘܪܓܝܣ ܕܬܠܣܩܘܦܐ، ܘܢܬܦ̈ܬܐ ܣܘܪ̈ܝܐ ܕܝܢ ܟܠܝܗܝ، ܘܟܐ ܫܟܪܚ ܟܠ ܐܢܝ ܕܝܠܗ ܐܬܝܐ ܡܢ خارج ܡܫܘܪܟܐ ܒܕ مناسبة ܚܠܘܬܐ. ܘܓܢܘܟܘܢ ܒܣܝܡܬܐ وكبيرة، ܐܠܗܐ ܡܛܘܠ ܒܥܘܡܪܐ ܕقناة عشتار، يعني كبيرة بأي موقف ܕܬܠܣܩܘܦܐ، أي مناسبة ܟܐ ܗܘܝܐ ܩܕܡܝܬܐ. ܘܒܣܝܡܐ ܓܢܘܟܘܢ. أكيد ܐܡܪܚ ܒܣܡܐ ܓܢܘܟܘܢ، وإن شاء الله ܩܐ ܕܗܘܝܬܘܢ ܟܠܘܟܘܢ ܚܕܐ ܥܕܢܐ ܒܣܝܡܬܐ ܥܡ ܕܚܕܕܐ، ܐܢ ܕܝܘܬܘܢ ܒܚܝܐ ܐܟܐ ܓܘ ܡܬܐ، ܘܐܢ ܕܝܠܗ ܐܬܝܐ ܡܢ ܐܬܪܐ ܕܢܘܟܪܝܘܬܐ ܩܐ ܕܗܘܝ ܚܕܐ ܥܕܢܐ ܒܣܝܡܬܐ ܓܘ ܐܬܪܝܗܝ ܘܓܘ ܡܬܝܗܝ ܬܠܣܩܘܦܐ. ܒܣܝܡܬܐ ܘܐܠܗܐ ܡܛܘܠ ܒܥܘܡܪܘܟܘܢ إن شاء الله. ܒܣܝܡܬܐ. ܚܠܬܘ ܫܗܪܟܝ ܒܪܝܟܐ. ܐܠܗ ܚܠܒܝܬܟܝ ܒܒܝ، ܝܡܐ ܫܗܪܟܝ ܕܗܘܐ ܒܪܝܟܐ. ܗܡ ܒܩܕܡܝܬܐ ܗܕܟ ܗܘܐ ܗܘܐ ܫܗܪܐ؟ ܐܝ ܒܣܝܡܐ ܗܘܐ ܡܣ، ܕܐ ܒܘܫ ܒܣܝܡܐ ܝܠܗ. ܗܡ ܐܟܐ ܗܘܐ ܗܘܐ ܫܗܪܐ بنفس؟ ܠܐ، ܠܐ، ܐܟܐ ܐܝܬ ܬܪܬܝ ܫܢ̈ܐ ܐܟܐ. ܐܝ. ܐܝܟܐ ܗܘܐ ܗܘܐ ܫܗܪܐ؟ ܗܘ ܐܝܬ ܗܘܐ ܠܢ ܡܪܝ ܓܝܘܪܓܝܣ ܡܘܨܪ ܒܩܕܡܝܬܐ ܩܕܡ ܕܝ يعني. ܙܐ ܗܘܐ ܠܢ ܬܡܐ. ܐܝ، بعدين ܟܡ ܥܒܕܝ ܗܘܐ ܠܒܪܟܐ ܕܐܠܩܘܫ. ܬܡܐ. بناية شرفية ܝܠܗ. ܘܕܐ إن شاء الله الحمد ܟܠ ܡܪܝܐ ܘܫܟܪ. ܒܣ ܐܟܐ ܫܘܦܐ ܒܣܝܡܐ ܝܠܗ. ܦܘܚܐ ܕܬܠܣܩܘܦܐ. ܦܘܚܐ ܕܬܠܣܩܘܦܐ، ܐܝ، ܫܟܪܚ ܠܡܪܝܐ. ܟܠܝܗܝ ܕܟܝܠܗ ܓܘܗ، ܫܟܪܚ ܠܗ ܟܠܝܗܝ ܘܓܢܝܗܝ ܒܣܝܡܬܐ. أكيد، ܒܚܝܠܐ ܕܡܪܝܐ ܩܐ ܕܗܘܝܬܘܢ ܚܕܐ ܥܕܢܐ ܒܣܝܡܬܐ ܥܡ ܕܚܕܕܐ ܟܠܗ. ܐܝ، ܕܗܘܝܬ ܒܣܝܡܬܐ ܒܒܝ. ܐܠܗܐ ܡܣܬܐܠ ܠܟܝ ܡܠܟܘܬܐ ܘܐܠܗܐ ܡܦܨܚ ܠܟܝ. ܫܗܪܟܝ ܒܪܝܟܐ. ܗܡ ܫܗܪܘܟ ܕܗܘܝܬ ܒܣܝܡܬܐ. ܡܚܟܝ ܠܢ ܠܡܐܟܘܠܝܬ̈ܐ، ܝܢ ܠܐܝܟܠܢ أو الأكلات ܕܟܐ ܥܒܕܝܬܘܢ ܠܗ ܓܘ ܫܗܪܐ. ܐܘ أكلات أكثرية يعني ܕܘܠܡܐ ܘبرياني ܝܠܗ ܫܗܪܐ. أكثرية يعني ܟܐ ܥܒܕܝ ܐܝܟܠ يعني. ܫܘܝ. ܫܘܝ طبعا، ܐܝ ܫܘܝ. ܡܢܝ ܟܐ ܥܒܕ ܠܗ ܫܘܝ، ܐܝܬ ܠܘ ܒܒܐ ܕܝܠܐ؟ ܠܐ، ܚܬܢܝ. ܐܘ ܟܡ ܫܘܐ. ܠܐ ܩܒܠ ܟܠܘ الفحم، ܐܘ ܟܡ ܫܘܐ ܠܗ. يعني ܐܝܒܢ ܐܡܪܚ ܐܢܫ̈ܐ مدللات ܟܐ ܗܘܝ ܝܘܡܐ ܕܣܦܪܐ. يعني ܐܝܒܚ ܐܡܪܬ ܗܕܟ. ܒܣ ܒܣܦܪܐ ܡܘ ܒܝܬܐ. إن شاء الله دائما ܗܘܝܬܘܢ ܗܕܟ، ܗܡ ܒܝܬܐ ܘܗܡ ܒܣܦܪܐ. ܐܚܪܢܐ ܩܡ ܕܫܝܢܝ. ܡܨܝܠܝ ܐܢܫ̈ܐ ܕܡܬܝ، ܠܒܟܝ ܘܠܐ ܕܡܥܬܝ. ܡܨܝܠܝ ܐܢܫ̈ܐ ܕܡܬܝ، ܠܒܟܝ ܘܠܐ ܕܡܥܬܝ. ܘܣܠܩܘܠܝ ܟܬܒܝ ܫܡܘܟ. ܡܪܟܝ ܡܪܟܝ ܒܢܐ، ܣܥܐ ܘܠܒܝ ܫܘܩܢܐ. ܡܪܟܝ ܡܪܟܝ ܒܢܐ، ܣܥܐ ܘܠܒܝ ܫܘܩܢܐ. أيوه. أحلى رقابة، تصطفلا. شوشرا حزيقة، حزيقة. أيوه، أيوه. أيوه، مش كده. يلا كأنها رقابة. ܐܕܝܘܡ ܚܫܠܝ ܚܠܘܠܐ، ܐܒܪܬܐ ܩܘܪܒܝܬܘܠܐ. ܐܕܝܘܡ ܚܫܠܝ ܚܠܘܠܐ، ܐܒܪܬܐ ܩܘܪܒܝܬܘܠܐ. ܫܒܪܐ ܘܡܚܘܪ ܕܛܘܪܐ، ܝܘܠܦ ܒܕܪܝ ܠܗ ܢܘܪܐ. ܫܒܪܐ ܡܚܘܪ ܕܛܘܪܐ، ܝܘܠܦ ܒܕܪܝ ܠܗ ܢܘܪܐ. ܫܕܪܢܐ ܫܢ ܛܠܒܐ، ܥܠ ܒܝܬܐ ܕܝܡܐ ܘܒܒܐ. ܫܕܪܢܐ ܫܢ ܛܠܒܐ، ܥܠ ܒܝܬܐ ܕܝܡܐ ܘܒܒܐ. ܡܚܪܡܢܐ ܒܪܬܐ ܛܠܝܥܬܐ، ܡܢܘܟ ܫܩܠܝ ܚܕ ܓܘܒܐ. ܡܚܪܡܢܐ ܒܪܬܐ ܛܠܝܥܬܐ. يلا زمري زمني. ܐܕܝܘܡ ܚܫܠܝ ܚܠܘܠܐ. ܐܕܝܘܡ ܚܫܠܝ ܚܠܘܠܐ، ܐܒܪܬܐ ܩܘܪܒܝܬܘܠܐ. ܫܒܪܐ ܡܚܘܪ ܕܛܘܪܐ، ܝܘܠܦ ܒܕܪܝ ܠܗ ܢܘܪܐ. ܫܒܪܐ ܡܚܘܪ ܕܛܘܪܐ، ܝܘܠܦ ܒܕܪܝ ܠܗ ܢܘܪܐ. ܝܐ ܒܒܝ ܡܚܙܘܪ ܩܐ ܚܠܘܠܐ، ܫܡܫܐ ܕܒܢܝܣܢ ܕܘܠܐ. ܝܐ ܒܒܝ ܡܚܙܘܪ ܩܐ ܚܠܘܠܐ، ܫܡܫܐ ܕܒܢܝܣܢ ܕܘܠܐ. ܐܝܕܘ ܓܘ ܐܝܕܝ ܡܬܘܠܐ، ܘܒܪ ܚܘܠܝ ܘܒܪ ܚܘܠܐ. ܐܝܕܘ ܓܘ ܐܝܕܝ ܡܬܘܠܐ. يلا، ܫܘܫܢ ܪܩܕܐ، ܫܘܫܢ ܪܩܕܐ. أحلى شيرة تسقوبة. بحديقة، ديلا لخمة رقيقة، ديلا توتة بحديقة، ديلا لخمة رقيقة، وبلي بنات نشمنا بالرحمة اللي دقيقة، ويماني ماني ماني، نسوى بليلك سفراني، مخيك باقردانا، سمن بيتي وعقاري. ايوه خيوتن، يلا. ايوه. من بايش حب خدوشة لبشكي مني، سويلي بدغلة لهو قطر هل دخلني، وسخ وين ودابا يوم توشني. من بايش حب خدوشة لبشكي مني، سويلي بدغلة لهو قطر هل دخلني. لبشكي مهاي من النوار، حب الدقلك صيف نوار. لبشكي مهاي من النوار، حب الدقلك صيف نوار. وزي خوير مدودابا، يوم توشني، يوم توشني. يلا شيشي لرقادة. ايوه. هلا دوني. الله طاير كيسي، الله طاير. أبو برقة، أبو برقة. يلا فرارة، فرارة. أيوة. هبة. جيبوا صبر على الشقة. ܫܝܪܟ ܒܪܝܟܐ. شكرا، ܕܗܘܝܬ ܒܣܝܡܬܐ، ܗܡ ܐܢܬ ܫܝܪܟ ܒܪܝܟܐ. شكرا. ܘܐܝܟ ܒܚܙܝܐ، ܚܫܒܢ ܒܓܝܟܐ ܕܓܝܒܝ، لأنه سماعة ܠܐ ܝܠܗ. ܘܐܝܟ ܒܚܙܝܐ أجواء ܚܠܘܝܐ. ܘܡܫܘܪܐ ܠܗ ܚܓܐ ܓܘ فرقة، يعني ܟܐܡܪܚ ܠܗ ܓܘܕܐ، يعني ܬܠܣܩܘܦܐ. ܝܗܠܐ ܬܠܣܩܘܦܐ ܒܠܒܫܬܐ ܥܡܝܬܐ. فأديوم يوما آيت دبرانيتا لو مدربة ديي؟ أنا مدربة ديي، مدربة فرقة شعبية للأزياء الفلكلورية، أزياء ديان يعني دماثا. كلوشي له كمسقلي قوي بهادخ يوم، وخاصة بشيرواتا. يعني كد كاويثن شيرة أو مناسبة مخسعانين؟ إيه، أكيد، كاثي كميلن، احني أكيد تابعين لإيتوخ. إيه، كاثي كميلن وكيزوخ كمشاركوخ. يعني من كشروات دإيتا أو نشاطات دإيتا دائمًا كمحضروتو مندي قم مناسبة؟ أكيد لازم تحضير، تحضير مرات كوذخ مشهد مثلًا، مشهد عادات ديان أني قماي دوذخو مثلًا قوارة قديم دخ قوريوة. يعني حسب مشهد زورة هذا، زورة. وأديو جو شيرة، بشيرة مار جيورجيس، سقلة أني مثل وشتا وشوريلة جو خقة. إيه، أكيد، لأنه كل خقة أني قباديلو، لك حال خقة لأوا فرقة دمشريال. ديخ خزيت أجواء دي؟ لا، الحمد لله، كبيرة حلوة يلي وأجواء في الليلة ما قناش يعني مخن دكان ليلة بس من تسقوبة، من بطناي، من ألقوش، من زاخو في الليلة، من شيخان، الحمد لله كلش حلوة يلي. أكيد يعني كلن شيرواتا، أثير خكايلن شيرواتا كبيرة، من طورة لدشتا. فعما ديان كاو بخضارة مشانوي مشوفة لشوف. إيه طبعًا، لأن مشاركة خمندي حلوة يلي، وليثن فرق أكيد، أهم شي مشاركة. دمرق بخير دمريا قاضوت وبعد أنا كلوخ بسمتا. شكرًا داد بسمتا، وشكرًا طلوخ، وأكيد شكرًا طالخ خاثا إيفا. ألا مقويلة. شكرًا طالخ. زالخ مكملة خقة لأن كم جنوخلخ من خقة. مرحبا. مرحبا. شيرخ بريخة. وما يبشرخ بريخة. وكلنا بصيخ لأن قناة عشتار كيما كم بصخان مش كبيرة. قالت الشيرة حلوية. شكرًا. وبغزايا أجواء حلوة وأختو كسعتا أو كلجنة تنظيمية دآذي مهرجان دك مشاروتو محضور طالح، كاويلوخن كشرواثة ين نشاطات، قم احتفال، قم حفلة، قم شيرة. فميلي محضرياثة أو تكبرياثة؟ أخني كل شاتا كاوخ جميع، كاوخ ذايدة كلنا تسقوبة. حتى خازوخية كل على المكاوي بصيخ، خازوخية كل أنا أطفال وراب، خازوخية كاديم ماث تسقوبة. من خارج برجع خازوخية كل أنا على بصيخ طوية الدنيا كلها. صراحة، أخني فخورين بقيانا، أخني بقنا قد ماثن. هاي أوبرا ماثن أكشوق لها، دائما أبد أكشوق لها. وإن شاء الله تسقوبة وي بوي عليث، عليث قاون كل ناش، كل سورة إن شاء الله. بخير دمريا. قناة عشتار، مش فخير أخونا، أختون، دائمًا كونتم متألقين وفخورين قوه قوه. أكيد، أخني وخ أموخ أموخ بكل مندي دباؤوتن. أو مندي طاوة وشبيرة دك مخازخ لأديو. إثعذ عيذة لو بث احتفال دويوة كبير ناش إثي من براي وبصيخة. ولا بيوالغ ذا أجرتغ ذا رسالة بأنه ضرو تسقوبة بسمتيرا. دايمًا طبعًا تسقوبة طبعًا بصختي لذا كل ناش وكل سوراي. مار جرجس ليت ذا كل تسقوبة. طاب أرقوش كل مثواثي وطاب طناي كل سوراي. أي مار جرجس، يا ربي، إن شاء الله جامع كل مثواثة واخو تسقوبة، وإن شاء الله دايموثة أو كلنا بحبه وسلامة واحترام إن شاء الله يا رب. بخير دمريا. بصيخ، بصيخ، بصيخ قووه إن شاء الله. آلهة مقويلوخن وشاوقلوخن. شكرًا قناة عشتار، إثيروخ لاخا. هذا ناطيروخ، تسلمين. من أجواء بسيمة وبقالة سوسن نجار، أم توني جبريل، وبغزايا تخقة رابا ديلة جو آذي شوبا دخيلة ناشة تسقوبة دآذي ماثا بصيخ ورويس كل إم دغذاذ، بآذي شور بشيرة لو بآذي إيتوتا بسمتا بمرخ شيروخ بريخة. شيروخ بريخة مات، كل بصخوثة كل سورة ديان. هر ريخة وبرخشخ ومحكة. هذا بصخوثة ليه خزيا بكل العالم. من ديك يا؟ أنا تركيا، ألمانيا، 13 شنو نتاما، وبيونان 8 شنو، وثيلي أخا مستقيري بلخلي. خازت أجواء بس. كبيرة ما قدمت. ليلة، ليلة خواذ التامة، تامة لذو خاي، آخا خاي بسيمة له. أكيد إن شاء الله قاضي تضعد أنا بسمت. أدعى المودين بصيغة كله، يعني بصخوثة لكم، يعني لكم وصفة، لكم وصفات بصخوثة، لكم وصفة. كل عندي لهم نخريوثة ولا إني آخا. كم تبعيلن كلن. وإن شاء الله، وكبو كل دا ثيو دا بيناثن آخا. ماذا بسمت مناشة حيلة، ليلة بكيبانة. وغني ولخ بصيخ كلن بغراد، غزات بصخوثة. بعالم كله هنا هذا خمندي. وجنوك بسمت القناة قناة عشتار ܐܬܐ ܠܗ ܟܡ ܚܙܝܐ ܠܢ ܘܠܐ ܡܬܒܘܥܢ ܘܠܐ ܡܦܨܘܚܢ ܘܠܐ يعني ܒܙܪܬܐ ܘܪܒܬܐ. أكيد، ܒܣ ܡܓܢܘܟܘܢ ܕܐܬܐ ܠܘܟܘܢ ܡܘܦܨܚ ܠܘܟܘܢ ܢܫܘܬܘܟܘܢ. ܘܠܐ ܐܕܝܘܡ ܟܠܗ، يعني من أوروبا ومن أستراليا ومن كندا، ܟܡܝ ܠܐ ܬܡܐ ܚܝܐ، ܐܟܐ ܝܠܗ ܚܝܘ. ܒܣ ܡܘܕܝ، ܟܠ ܚܕ حسب ظروفه ܝܠܗ، ܡܐ ܥܒܕܬ. ܚܝ ܓܘ ܐܬܪܐ ܝܠܗ، ܫܝܪܐ ܒܪܝܟܐ. ܥܐܕܐ ܒܪܝܟܐ ܡܬ حبيبي، ܬܐ ܒܣܡܬܐ. ܒܣܝܡܐ ܝܠܗ أجواء؟ أحلى أجواء ܝܠܗ بصراحة. ܟܡ ܥܓܒܝ ܠܟܝ؟ كبيرة. أنا بأردن وأنا عشت ܘܐܬܐ ܠܝ ܐܟܐ، يعني الحمد لله. ܟܠ ܢܩܠܐ ܒܥܐܕܬܐ ܒܬ ܐܬܝܬ؟ إن شاء الله. ܘܐܢ ܥܫܬ أنا ܗܪ ܐܟܐ. ܗܪ ܥܫܬܝ ܐܟܐ. ܗܕܐ ܗܘ، ܫܝܪܐ ܒܓܘܘܟܘܢ، ܐܬܪܘܟܘܢ ܡܬܘ. حبيبي. ܫܝܪܘܟ ܒܪܝܟܐ. ܐܠܟ ܘܠܒܝܬܟ ܘܟܠ عراقيين ܘܟܠ ܬܣܩܘܦܝ ܘܟܠ سوراي بعراق وبغير دول. ܡܢ ܕܐܝܟܐ ܝܬ ܐܬܝܐ؟ أنا ܡܢ ܬܣܩܘܦܐ ܝܘܢ. ܗܪ ܡܢ ܬܣܩܘܦܐ ܝܬ. ܝܐ ܒܫܝܢܐ ܒܓܘܘܟ، ܕܐܡܪܘܟ ܐܬܪܐ ܕܒܒܐ ܘܣܒܐ، ܟܚܗ ܒܓܘܘܟ. ܘܠܐ ܓܒܪ ܕܥܝܒܘܟ ܠܗ ܘܠܡܘܬܐ. ܗܪ ܐܟܐ ܒܕܐܘܟ. ܚܙܝܬ ܐܢ أجواء؟ ܚܘܪܟܐ ما شاء الله. ܐܢܫܐ ܐܟܐ. ܐܚܢܝ ܟܒܘܟ ܡܢ ܕܝܠܗ ܒخارج، ܕܕܪܝ ܒܠܐ ܐܟܐ ܘܕܐܡܪܝ ܠܐ ܐܬܘ، ܕܘܪܦܫܘ ܐܟܐ ܒܘܫ ܛܘܝܠܐ. إن شاء الله. إن شاء الله ܬܘܬܘ دائمًا ܦܨܝܚܐ. الجميع، الجميع. ܢܬܡܢܘܟ ܬܟܠܝ سوراي، ܬܟܠܝ. على أسف جماعة خارج، ܒܐܙܠܐ الخارج ܘܥܝܦܐ ܡܬܝܗܝ ܕܡܬܐ ܚܠܘܬܐ، ܕܬܣܩܘܦܐ ܚܠܘܬܐ. ܝܠܗ ܒܐܡܪܝ ܕܡܬܐ ܬܣܩܘܦܐ. زين؟ يومية حفلة، يومية مناسبة. ܐܝ ܚܕ ܥܝܦܐ ܕܐܟ ܡܬܐ ܚܠܘܬܐ، ܡܐ ܒخارج. ܐܢܐ ܡܢ سان دييغو كاليفورنيا ܝܘܢ ܐܬܝܐ، ܛܠ ܦܨܚܚ ܐܟܐ ܓܘ ܕܡܬܐ ܕܝܢ، ܘܛܠ ܡܬܐ ܕܝܠܗ ܒܣܝܡܬܐ ܘܚܠܘܬܐ. ܒܣ ܦܨܝܚܐ ܝܘܬ ܒܐܢ أجواء؟ ܦܨܝܚܐ ܝܘܬ ܒܐܢ أجواء؟ وطبعًا ܝܘܢ ܦܨܝܚܐ طبعًا. لأن ܐܢܝ ܢܫܘܬܝ وأهلي ܘقرايب ܕܝܕܝ ܟܠܗ ܐܟܐ ܝܠܗ. مسقط راس ܕܝܕܝ ܐܟܐ ܝܠܗ. يعني ܡܬܐ ܒܣܝܡܬܐ ܘܚܠܘܬܐ ܘܐܕܝܘܡ ܫܝܪܐ ܕܡܪܝ ܓܝܘܪܓܝܣ ܘܠܐ ܦܨܝܚܐ ܓܗܐ كبيرة. ܘܦܨܝܚܐ ܓܘܘܟܘܢ ܟܠܘܟܘܢ، قناة عشتار وقناة ܚܕܐ ܥܕܢܐ ܒܣܝܡܬܐ ܒܝܢܝ ܢܫܘܬܘܟ ܘܒܐܬܪܘܟ ܘܓܘ ܡܬܘܟ ܬܣܩܘܦܐ. تحية ܟܠܝ جماعتنا، ܟܠܝ ܕܘܟܢ̈ܐ. ܟܠܝ ܣܘܪ̈ܝܐ. ܚܓܐ ܗܘܐ ܠܘܟ ܫܝܫܠܬܐ، ܐܣܝܪ̈ܐ ܚܕ ܒܐܚܪܢܐ، ܟܠܗ ܒܪܩܕܐ ܘܒܙܡܪܐ، ܘܒܐܡܪܐ ܦܨܝܚܐ ܘܒܪܣܡܬܐ ܠܦܬܝܗܝ ܘܠܟܡܝܗܝ. ܒܐܡܪܚ ܠܗ ܫܝܪܘܟܘܢ ܒܪܝܟܐ، ܘܒܚܝܠܐ ܕܡܪܝܐ ܗܘܐ ܝܘܡܬܘܟܘܢ ܟܠܗ ܦܨܚܘܬܐ ܘܙܡܪܐ ܘܪܩܕܐ ܕܐܟ ܕܚܙܝܘܟܘܢ ܕܐܗܐ. ܐܕܝܘܡ ܦܘܪܣܐ ܗܘܐ ܛܠܢ ܒܐܕܝ ܫܘܦܐ ܬܫܥܝܬܢܝܐ ܕܝܠܗ ܡܬܐ ܕܬܣܩܘܦܐ. ܚܙܐ ܠܢ ܙܡܪܢ ܡܝܘܩܪܐ ܕܝܠܗ ܐܬܝܐ ܡܢ ܐܬܪܐ ܕܢܘܟܪܝܘܬܐ، ܕܐܟܝ ܟܡ ܡܦܨܚܝ ܠܗ ܐܢܫ̈ܐ ܕܐܕܝ ܡܬܐ ܒܪܩܕܐ ܘܙܡܪܐ ܕܣܘܪܢ ܒܦܘܪܣܐ ܕܫܝܪܐ ܕܡܪܝ ܓܝܘܪܓܝܣ. ܦܘܪܣܐ ܗܘܐ ܕܗܘܐ ܠܢ ܬܦܩܬܐ ܥܡ ܕܐܡܢܢ عزيزة توني جبريل. ܒܫܝܢܐ. ܒܣܡܬܐ ܪܒܐ، ܒܣܡܬܐ ܩܐܠܘܟܘܢ ܩܐ قناة عشتار. ܗܠܒܬ دائمًا ܡܢܢ ܝܠܗ قناة عشتار، ܓܘ ܟܠ ܕܘܟܢܐ، ܓܘ ܟܠ مناسبات. ܐܡܪܢ ܩܐܠܘܟܘܢ ܫܗܪܐ ܕܡܪܝ ܓܝܘܪܓܝܣ ܗܘܐ ܒܪܝܟܐ ܘܐܠܗܐ ܩܒܠ ܠܗ ܩܐ ܟܠܘܟܘܢ. ܚܝܠܐ ܕܡܪܝܐ. ܕܐܟܝ ܟܡ ܚܙܝܬ أجواء ܕܡܬܐ ܕܬܣܩܘܦܐ، ܐܝ ܓܗܐ ܩܕܡܝܬܐ ܝܘܬ ܒܐܬܝܐ ܐܟܐ؟ ܐܝ ܓܗܐ ܩܕܡܝܬܐ، ܩܕܡܝܬܐ، ܪܒܐ ܩܕܡܝܬܐ. ܠܐ ܝܘܢ ܗܘܐ ܚܙܝܐ ܓܘ ܚܝ̈ܝ، ܠܐ ܝܘܢ ܗܘܐ ܚܙܝܐ. يعني ܚܙܐ ܠܝ ܚܕ ܡܢܕܝ ܪܒܐ، ܪܒܐ. ܐܢܐ ܡܢܕܝܢ̈ܐ ܠܐ ܝܕܥܚ ܗܘܐ ܠܗܘܢ، يعني ܠܐ ܝܕܥܚ ܗܘܐ ܠܗܘܢ. ܐܢ ܠܐ ܗܘܝ ܗܘܐ ܐܬܚ ܗܘܐ ܘܬܐܬܢ ܗܘܐ ܚܙܢ ܗܘܐ ܐܢܐ ܕܘܟܢ̈ܐ، ܠܐ، يعني ܝܕܥܚ ܚܕ ܡܢܕܝ ܪܒܐ، ܪܒܐ ܚܕܝܐ، ܚܕܝܐ ܩܕ ܐܢܫ̈ܐ ܟܠܗ ܓܡܝܥܐ ܘܒܪܩܕܐ ܘܒܚܡܠܐ ܘܟܠ ܡܢܕܝ، ܪܒܐ ܚܕܝܐ ܝܘܚ. ܗܠܒܬ ܐܚܢܝ ܚܙܐ ܠܢ أجواء كبيرة ܚܝܠܢܐ ܝܠܗ، حماسية ܝܠܗ، ܘܒܩܠܘܟܘܢ ܘܒܙܡܪܘܟܘܢ ܘܒܙܡܪܝܬܐ ܦܪܝܫܐ، ܗܠܒܬ ܟܝܗܒܝ ܚܝܠܐ كبيرة ܒܪܥܝܢܘܟ ܐܕܝܘܡ ܝܘܡܐ، ܐܝܬܝܬܘܟܘܢ ܡܢ ܬܡܐ ܘܠܐܟܐ، ܟܝܗܒܐ ܚܝܠܐ ܬܐ ܥܡܐ ܕܝܢ ܐܟܐ؟ 100 ܓܘ 100، ܕܚܠܐ، ܕܚܠܐ، ܐܘܐ ܝܕܥܬ ܡܘ فخر ܝܠܗ ܩܐܠܢ ܐܚܢܢ ܙܡܪ̈ܐ ܐܬܚ ܫܪܟܚ ܓܘ ܕܐܢܐ ܥܘܡܪ̈ܢܐ ܘܐܢܐ ܫܗܪ̈ܢܐ ܕܝܢܐ ܥܒܕܐ ܐܢܐ ܡܢܕܝܢ̈ܐ، ܩܕ ܐܢܫ̈ܐ ܡܚܕܚ ܠܗܘܢ، ܡܚܡܠܚ ܠܗܘܢ، ܐܘܐ ܝܠܗ ܫܘܠܢ ܩܕ ܡܚܡܠܚ ܐܢܫ̈ܐ ܘܡܚܕܝܚ ܠܗܘܢ ܘܫܒܩܚ ܠܗܘܢ ܚܕܝܐ دائمًا. ܘܗܘ ܡܢܕܝ ܕܟܡ ܚܙܚ ܠܗ بأنه 3 ساعة على stage. ܗܐ ܒܠܐ. ܠܐ ܓܥܙ ܠܘܟܘܢ؟ ܠܐ. ܠܐ ܟܐ ܠܘܟܘܢ؟ ܠܐ، ܠܐ، ܠܐ. ܐܢ ܚܙܬ ܗܕܟܐ ܐܢܫ̈ܐ ܚܕܝܐ ܘܚܡܝܠܐ، ܠܐ ܣܩܕܚ. ܠܐ، ܠܐ ܣܩܕܚ. ܗܐ. ܒܥܝܕܬܐ زيارة ܕܝܘܟ ܕܐܟܐ؟ ܐܘ، ܒܚܝܠܐ ܕܐܠܗܐ، ܐܢܐ دائمًا ܟܡܐ ܕܗܘܝ ܠܝ ܥܕܢܐ، ܒܣ ܗܘܝ ܠܝ ܚܕܟܐ ܐܢܐ، ܠܐ ܗܘܢ، يعني، ܠܐ ܗܘܢ busy، ܪܐܣܢ ܐܬܢ عراق. يعني، ܐܢܐ ܚܫܒܢ ܐܝܢܐ ܕܐܬܢ ܠܐܟܐ، يعني، ܟܠܗ ܝܕܥܝ، ܟܠܗ ܒܚܫܒܢ ܗܕܝ ܐܢܐ ܚܙܝܢ̈ܐ، ܟܠܗ ܝܕܥܝ ܐܢܐ ܪܒܐ ܒܥܝܢܐ عراق. يعني، ܒܥܝܢܐ ܐܝܐ شمال ܟܠܗ ܒܥܝܢܐ. ܗܠܒܬ ܐܕܝܘܡ ܚܕܐ ܐܓܪܬܐ ܐܢܢܩܝܬܐ ܝܠܗ، مهم ܝܠܗ. ܚܙܐ ܠܢ ܥܡܐ ܕܝܢ ܘܠܗ ܚܕܐ ܐܓܪܬܐ ܬܐ ܐܢܝ ܕܝܠܗ ܒܪܝܐ بأنه ܐܬܪܐ ܒܣܝܡܐ ܝܠܗ. ܐܬܪܐ ܘܠܝܠ ܚܝܠܗ. ܘܗܘܬ ܘܐܚܬܘܢ ܓܘ ܐܬܪܐ، ܕܐܟܝ ܦܐܫ ܐܬܪܐ ܛܒܐ ܘܒܣܝܡܐ؟ ܐܢܐ ܐܡܪܢ ܩܐ ܟܠ ܐܢܝ ܕܝܢܐ ܩܡ ܬܪܥܐ، ܘܐܢܐ ܐܡܪܢ ܠܗܘܢ ܐܝܟܐ ܕܐܙܠܢ، ܐܝܟܐ ܕܣܦܪܢ، ܐܢ ܠܐ ܐܙܝܬܘܢ عراق، ܠܐ ܚܡܠܝܬܘܢ. ܠܝܬܢ ܚܡܠܢܐ ܒܣ ܠܐܟܐ. ܙܐ ܐܢܐ ܚܝܫܢ ܟܠ ܕܘܟܢ̈ܐ ܕܕܘܢܝܐ. ܚܝܫܢ أستراليا، ܚܝܫܢ Vegas، ܚܝܫܢ New York، ܚܝܫܢ ܟܠ ܕܘܟܢ̈ܐ. ܒܣ ܡܢܝܚܬܝ ܗܘܝܐ ܠܐܟܐ. Okay، ܘܟܠ ܝܕܥܝ ܐܢܐ ܟܡܐ ܡܚܒܢ ܐܝܐ ܕܘܟܬܐ. يعني، ܐܘܐ ܕܘܟܬܐ ܝܕܥܬ ܕܡܛܢ ܐܡܪܬ ܐܬܚ نفس، ܫܩܠܢ نفس. ܗܕܝܐ ܕܝܘܢ ܦܫܝܡܐ ܦܝܫܐ ܬܪܝ ܝܘܡܢ̈ܐ ܒܕܝܪܢ ܡܢܕܪܫ. ܟܡ ܝܗܒܬ ܚܝܠܐ ܐܚܢܝ ܠܐ ܢܦܩܚ ܡܢ ܐܬܪܐ ܟܘ ܓܗܐ، يعني. ܠܐ، ܒܨܠܝܒܐ ܠܐ، ܠܐ، ܠܐ. ܒܨܠܝܒܐ ܠܐ. يعني ܐܢܐ ܠܐ ܝܘܢ ܒܐܡܪܐ، ܠܐ ܝܘܢ نصوحة ܩܐ ܗܝܟ ܚܕ، ܒܣ ܠܐ ܝܠܗ ܒܣܡܬܐ. والله ܠܐ ܝܠܗ ܒܣܡܬܐ. ܘܫܒܘܩ ܟܬܒܝ ܓܘ comment ܡܘܕܝ ܒܥܝ، ܐܘ ܕܐܡܪܝ ܒܣܡܬܐ ܝܠܗ. يعني ܟܐ ܦܗܡܚ ܡܢ ܡܚܟܝܬܘܟ ܐܕܝܘܡ، ܕܐܡܝܪܐ ܠܘܟ، ܡܩܕ ܓܠܘܟ ܘܚܕܝܪܘܟ، ܙܠܘܟ ܘܐܬܐ ܠܘܟ، ܘܙܡܝܪܘܟ ܒܫܘܦܢ̈ܐ ܘܕܘܟܢ̈ܐ ܟܒܝܪ̈ܐ، ܐܬܪܐ ܒܣܝܡܐ ܠܐ ܚܙܐ ܠܘܟ. ܠܐ، والله ܠܐ. Okay، ܘܕܘܠܗ ܨܠܝܒܐ، ܕܐܘܐ ܨܠܝܒܐ ܠܐ. ܗܠܒܬ ܐܚܢܝ ܟܐ ܒܥܝܚ ܗܘܐ ܬܦܩܬܢ ܕܗܘܝܐ ܗܘܐ ܓܘ استوديو، ܒܣ ܥܕܢܐ ܕܝܘܟ ܟܪܝܬܐ ܝܠܗ. ܗܠܒܬ ܐܕܝܘܡ ܗܡ ܐܝܬܢ ܩܠܐ ܠܐܢ ܐܝܬܢ ܛܐܠܬܐ ܐܟܐ ܒܬܪ ܙܡܪܐ. ܒܣ أجواء عفوية ܝܠܗ. ܘفرصة ܗܘܐ ܕܬܦܩܚ، ܕܐܡܪܚ ܒܫܝܢܐ ܒܓܘܟ. ܒܣܡܬܐ. ܒܐܬܪܘܟ ܘܒܡܬܘ̈ܬܘܟ ܡܢ ܛܘܪܐ ܗܠ ܕܫܬܐ. ܒܣܡܬܐ. ܒܣܡܐ ܓܢܘܟ ܕܗܘ ܦܨܚ ܠܘܟ ܐܘܩܕ ܕܥܠܡܐ، ܐܝܬ ܘܐܡܢܬܢ ܡܝܘܩܪܬܐ ܣܘܣܢ، ܒܢ ܙܡܪ̈ܝܬܐ ܘܒܢ ܩܠܐ ܫܦܝܪܐ. ܒܣܝܡܐ ܪܒܐ. ܘܒܚܝܠܐ ܕܡܪܝܐ ܒܚܙܚ ܠܘܟ ܚܕܐ ܐܚܪܬܐ ܓܘ. Thank you. ܒܣܝܡܐ ܪܒܐ ܡܢܕܪܫ. شكر خاص ܩܐ قناة عشتار، ܒܣܝܡܐ ܪܒܐ. ܩܕ ܝܠܗ ܟܠ ܥܕܢܐ ܡܢܢ. ܒܣܝܡܐ ܪܒܐ. Thank you. شكرا. ܝܘܕܐ ܛܒܐ ܕܡܫܝܚܐ ܡܪܐ، ܬܐ ܚܘܒ ܩܒܠ ܠܘܟ ܡܘܬܐ ܒܓܘܢܓܪܐ.